ສະບາຍດີ ສະບາຍດີພີ່ນ້ອງ ສະບາຍດີຍາມເຊົ້າໆເດີ. ມື້ນີ້ກໍມາສູບນ້ຳພີ່ນ້ອງເອີຍ ສູບນ້ຳ ຝົນບໍ່ຕົກເນາະ ສູບນ້ຳດຳນາ. ຕື່ນມາແຕ່ເຊົ້າພຸ້ນແຫຼະພີ່ນ້ອງ ເພື່ອຊິຕໍ່ສາຍຢາງຕໍ່ແລ້ວພີ່ນ້ອງ. ສວຍເຕີບ ເມື່ອຍເຕີບ. ສະບາຍດີເບິດສູ່ຜູ້ສູ່ຄົນ FC ບ່າວແພງ. ລະດູການທຳນາມາແລ້ວພີ່ນ້ອງເອີຍ ເມື່ອຍກໍຕ້ອງອົດທົນ. ສູບນ້ຳເຕັມກ່ອນພີ່ນ້ອງ. ໂອ້ ຍາຍອ້ວນດຳຢູ່ພຸ້ນ. ບ່າວແພງຈັ່ງຊິໄດ້ໄຖ ໄຖແລ້ວກໍຊິຂາດດຳນາບາດນີ້ພີ່ນ້ອງ. ຍາຍອ້ວນດຳຜູ້ດຽວ. ມື້ນີ້ມີແຕ່ຄອບຄົວບ່າວແພງພີ່ນ້ອງເອີຍ ຍາຍອ້ວນ ບ່າວແພງ ບ່າວແສງ. ເພື່ອຊິແລ້ວ ຍັງຫຼາຍເຕີບພີ່ນ້ອງ. ມີແຕ່ໄຮ່ໃຫຍ່ໆບາດນີ້. ຍາຍອ້ວນດຳຢູ່ພຸ້ນ ຍາຍອ້ວນເພິ່ນດຳຢູ່ພຸ້ນພີ່ນ້ອງ. ບ່າວແພງສູບນ້ຳ ສູບເຕັມບ່າວແພງກໍຊິໄຖພີ່ນ້ອງ. ດີແຕ່ມີໜອງພີ່ນ້ອງ ຝົນບໍ່ຕົກກໍສູບນ້ຳດຳເອົາ ໃຜກໍດຳແຊວໆແຫຼະ. ຕອນຝົນຕົກມາບໍ່ໄດ້ດຳພີ່ນ້ອງ ຕອນຝົນເຊົາຕົກໄດ້ສູບນ້ຳດຳ ຕອນຝົນຕົກມາແຮງພັດກ້າບໍ່ຍາວພີ່ນ້ອງເອີຍ. ສູບມານີ້ພີ່ນ້ອງ ມື້ນີ້ຊິດຳ ນີ້ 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 ອອກມານີ້ ແລ້ວກະນີ້ ບໍ່ໄດ້ຈ້າງພີ່ນ້ອງ. ດຽວກະເຕັມແລ້ວພີ່ນ້ອງ ນາໄຮ່ນ້ອຍ. ບໍ່ເຫິງກະເຕັມ. ພໍ່ບ່າວແພງກະຈູງຄວາຍກິນຫຍ້າພີ່ນ້ອງ. ວຽກງານຫຼາຍຂະໜາດຫຍັງ. ລຸງບ່າວແພງກໍໄປລ້ຽງຄວາຍ ລ້ຽງຄວາຍແມ່ ນ້ອງພໍ່ບ່າວແພງລ້ຽງຄວາຍເຖິກ. ບັນຍາກາດແບບນີ້. ຍາຍອ້ວນດຳຜູ້ດຽວພີ່ນ້ອງ. ບ່າວແພງຊິເອົາລົດໄຖໄປໄຖກ່ອນ. ສູບນ້ຳໃກ້ເຕັມແລ້ວພີ່ນ້ອງ. ສະຫຼັດ ສະຫຼັດ. ເດັກໆ. ຮຽບຮ້ອຍພີ່ນ້ອງ ຍາຍອ້ວນກະດຳ ແພງກະຊິໄຖຕໍ່. ລູກບີຜານຂີ້ເມົາແຕກພີ່ນ້ອງ ຊິໄດ້ປ່ຽນລູກບີອີກ ມີແຕ່ແນວ. ແດດຂະໜາດພີ່ນ້ອງເອີຍ ມື້ນີ້ ເດີ ມາດຳນານຳຍາຍອ້ວນ. ນາດິນຊາຍພີ່ນ້ອງເອີຍ ບ່າວແພງສູບນ້ຳເຂົ້າບໍ່ຫຼາຍ ສູບເຂົ້າໜ້ອຍໜຶ່ງ. ສະບາຍດີພໍ່ແມ່ພີ່ນ້ອງ. ດຳນາເດີ ດຳນາເດີ. ສູບເຂົ້າພໍດີ ອັນຂາດແຕກລະພໍພີ່ນ້ອງ ຄັນຊັ້ນສູບນ້ຳເຂົ້າຫຼາຍ ອັນນະ ແຂງ ແຂງ ເປັນນາດິນຊາຍ. ມື້ນີ້ມີແຕ່ບ່າວແພງ ບ່າວແສງ ຍາຍອ້ວນ ສາມຄົນພີ່ນ້ອງ. ສາມຄົນຕາປຽກ ສາມຄົນຕາປຽກ. ຕອນນີ້ມັນຍັງອ່ອນຢູ່ພີ່ນ້ອງ ນີ້ປະໄປຈັກ 30-40 ນາທີນີ້ແຂງແລ້ວນີ້ ເພາະວ່າເປັນໜ້າດິນຊາຍ. ດຽວຢຽບເບິ່ງກ່ອນ ຍັງອ່ອນຢູ່ພີ່ນ້ອງ ຍັງອ່ອນຢູ່. ໂອ້ ທາງໜ້າກະຊິດຳຄືກັນແຫຼະພີ່ນ້ອງ ໃຜກະເລັ່ງຢາກດຳຢາກແລ້ວພີ່ນ້ອງເອີຍ. ຍັງຖົງໜຶ່ງເອງເຕີງ ຍັງຖົງບ້າ ໂອ້ຍ ເອົາແພງຍັງຖົງໜຶ່ງພີ່ນ້ອງເອີຍ. ແລ້ວຖົງນີ້ກະຍັງຖົງໜຶ່ງ ກະແດນວ່າເທິງຢອດເທິງດຳໄດ໋ນີ້ ກະແມ່ນລາກຫຼາໝູໄດ໋ນີ້ປີນີ້ ເຮັດເບິດສູ່ແນວ. ຍາຍອ້ວນດຳນາ ຈັບໆໆໆ. ເຮັດແນວ ຕີ 3 ຕີ 4 ຕີ 3 ຕີ 4 ພຸ້ນ ດຳນາ. ອົດທົນແຫຼະພີ່ນ້ອງເອີຍ ເມື່ອຍກະຕ້ອງອົດທົນ. ແໝ ເຊົາສູບກະບົກເລີຍນ້ຳ. ເຈົ້ານ້ອຍກະໄດ້ຈູບໃສ່ໃໝ່ເດ້ນີ້. ພໍ່ໄປຊື້ແລ້ວ ພໍ່ໄປສັກຢາງົວມາ ລາວກະຊື້ມາແລ້ວ ໂທບອກແລ້ວ. ດຳກ່ອນແຫຼະພີ່ນ້ອງ ບ່າວເພັງລົງດຳນາກ່ອນພີ່ນ້ອງເອີຍ ລໍອັນລູກບີຜານຂີ້ເມົາແຕກພີ່ນ້ອງ ຜານຂີ້ເມົາເຊໄປເຊມາແຕກ ລູກບີແຕກ. ໃຫ້ຢູ່ຍັງໄດ້ ພໍໄດ້ດຳໃຫ້ນີ້ ພໍບໍ່ໄດ້ເກີດ. ຄັນຊິໄຖໄປເລື້ອຍໆ ກະຢ້ານມັນຫຼຸດອອກ. ຫຼັງຈາກກິນເຂົ້າແລ້ວພີ່ນ້ອງ ກິນເຂົ້າເຊົ້າແລ້ວລຽບຮ້ອຍ ລົງຕໍ່. ໂອ້ ລົງທຳງານຕໍ່ພີ່ນ້ອງເອີຍ ດຳໄຮ່ດຳນາ. ບັນຍາກາດຄຶ້ມໆ ແດດໆ ແດດແລ້ວພີ່ນ້ອງ ແດດກະຕ້ອງທົນ ຝົນກະຕ້ອງສູ້. ມາເດີພີ່ນ້ອງ ມາເດີ ດຳໄຮ່ດຳນານຳກັນ. ກະຊິແລ້ວແຕ່ລະໄຮ່ພີ່ນ້ອງ ກະຊິແລ້ວໄຮ່ໜຶ່ງໄຮ່ໜຶ່ງ ບໍ່ແມ່ນຂອງງ່າຍເດ້ນີ້. ສູບ ເທິງສູບ ເທິງໄຖ ເທິງດຳ ຖ້າຈ້າງຄົນປະມານມື້ສອງມື້ພີ່ນ້ອງ. ມື້ນີ້ບໍ່ມີຄົນງານພີ່ນ້ອງເອີຍ ເຂົາໄປວັນແພງ ເຂົາໄປວັນ 300 ເຂົາໄປວັນ 300 ບໍ່ມີເງິນຈ້າງ ໂຫຍ ເຈົ້າ ບໍ່ມີຄົນງານແຫຼະ ຈ້າງໜ້ອຍກະບໍ່ມາພີ່ນ້ອງເອີຍ ເພາະວ່າຊ່ວງນີ້ງານຫຼາຍຂະໜາດ ງານດຳນາ ເກລາຄາຂຶ້ນອຶກກະທຶກພີ່ນ້ອງ. ເກຂຶ້ນ ເກຂຶ້ນແລ້ວ ໃຜກະຢາກໄດ້ຄົນງານ ຫາຈ້າງຖືກເຂົາກະບໍ່ໄປ ສີແພງໆແດ່ເຂົາກະໄປແຫຼະພີ່ນ້ອງ. ໃຜຈ້າງຖືກກະດຳເອງພີ່ນ້ອງ ຄືບ່າວແພງນີ້ ດຳເອງ. ບັນຍາກາດຄືຝົນຊິຕົກພີ່ນ້ອງ ຫາກບໍ່ຕົກ ສົງໄສບ່າວແພງດຳແລ້ວພຸ້ນແຫຼະ ຝົນຈັ່ງຊິຕົກລົງມາໃຫ້. ຕອນບ່າວແພງດຳບໍ່ທັນແລ້ວ ອັນນີ້ປະໃຫ້ບ່າວແພງສູບນ້ຳດຳຢູ່ນີ້ແຫຼະພີ່ນ້ອງ ພໍດຳແລ້ວຝົນກະຖືດລົງມາ ປະຈຳພີ່ນ້ອງ. ປີໃດວ່າຊິໄດ້ດຳນ້ຳຝົນກະບໍ່ໄດ້ດຳຈັກເທື່ອ ມີແຕ່ສູບນ້ຳດຳພີ່ນ້ອງ. ໂອ້ ຊ່ວງຊິດຳພັດບໍ່ມີກ້າພີ່ນ້ອງເອີຍ ກ້າບໍ່ທັນໃຫຍ່ ໜ້າຝົນດີໆນະ ພໍຝົນຂາດຊ່ວງກ້າໃຫຍ່ ບາດນີ້ສູບນ້ຳດຳ. ໂອເຄພີ່ນ້ອງ ຂໍຈົບຄລິບກ່ອນເດີ ດຳນາກ່ອນເດີພີ່ນ້ອງເດີ ຝາກກົດໄລກົດແຊກົດຕິດຕາມໃຫ້ແດ່ພີ່ນ້ອງ ສະບາຍດີ.